ବହୁତ ଖୁସି ଲାଗୁଛେ, ବହୁତ ବଢ଼ିଆ ସେ ପ୍ରୋଗ୍ରାମ ବି ଆରେଞ୍ଜ କରାହେଇଛେ। ଆମେ ରାଜସ୍ଥାନୀ ଡାନ୍ସ କଲୁ, ଆମକୁ ବହୁତ ମଜା ଲାଗଲା। ଆମେ ଗ୍ରୁପ ହେଇକରି ନାଚଲୁ, ଏନ୍ଜୟ କଲୁ, ଭଲ୍ ଲାଗଲା। ଯେନ୍ ମାନଙ୍କର ପାଖେ ପଇସା ଅଛେ, ସେମାନେ କେଭେ ଖର୍ଚ୍ଚା ନାଇଁ କରନ୍। ଏ ମାନେ ସମାଜର ସେବା କରୁଛନ୍, ତାଙ୍କୁ ଆଉ ଉତ୍ସାହ ମିଲବା। Not as a way of sympathy, but as a way of empathy. ସମସ୍ତଙ୍କର ଭିତରେ ଭାବର ଆଦାନ ପ୍ରଦାନ ହେଲା। ବହୁତ ସୁନ୍ଦର କାର୍ଯ୍ୟକ୍ରମ। ବରଗଡ଼ ଜିଲ୍ଲାରେ ନିଃସ୍ୱାର୍ଥ ଭାବେ ସେବା କରି ଆସୁଥିବାର ସଂଗଠନ ଆଉ ବ୍ୟକ୍ତି ବିଶେଷମାନଙ୍କୁ ଦିଆଗଲା ବନ୍ଧୁ ସେବା ସମ୍ମାନ। ବରଗଡ଼ ଜିଲ୍ଲା ସମାଜସେବୀ ସଂଘ ତରଫନୁ ଟାଉନ ହଲ୍‌ନେ ରବିବାର ବନ୍ଧୁ ମିଲନ 2023ର ଆୟୋଜନ କରାଯାଇଥିଲା। ଇ ବନ୍ଧୁ ମିଲନରେ ବରଗଡ଼ ଜିଲ୍ଲାର ଗାଁନୁ ନେଇ ସହର ଯାକର 42ଟା ସଂଗଠନମାନଙ୍କୁ ଡକାଯାଇଥିଲା। ଜିଲ୍ଲାର ସବୁ ସମାଜସେବୀନୁ ନେଇକରି ସମାଜସେବୀ ସଂଗଠନମାନଙ୍କୁ ଏକ କରବାର ଇ କାର୍ଯ୍ୟକ୍ରମର ମେନ୍ ଲକ୍ଷ୍ୟ ଆଏ ବୋଲି ଜିଲ୍ଲା ସମାଜସେବୀ ସଂଘ ଆଡୁ କୁହାଯାଇଛେ। ସମସ୍ତେ ମିଶି ସମାଜର ସେବା ଆହୁରି କେନ୍ତା ଭଲସେ କରିହେବା, ତାର ଉପରେ ଆଲୋଚନା କରାଯାଇଥିଲା। ମଝି ମଝିରେ କରାଯାଇଥିବା ସାଂସ୍କୃତିକ କାର୍ଯ୍ୟକ୍ରମରେ ଛୋଟ ଛୋଟ ଛୁଆମାନେ ସୁନ୍ଦର ସୁନ୍ଦର ଡ୍ୟାନ୍ସ ପ୍ରସ୍ତୁତ କରିଥିଲେ। ବନ୍ଧୁ ମିଲନ କାର୍ଯ୍ୟକ୍ରମ ଜରିଆରେ ସମାଜସେବୀମାନଙ୍କୁ ଏକ କରବାର ଚେଷ୍ଟା କରିଥିବାର ଜିଲ୍ଲା ସମାଜସେବୀ ସଂଘର ପ୍ରତିଷ୍ଠାତା ବଳିଷ୍ଠ ଦୁର୍ଗାଙ୍କର ସଭେ ଗୁର୍ଦୁ ପ୍ରଶଂସା କରିଛନ୍। ମୋର୍ ନାଁ ଅଭିପ୍ସା ତାଣ୍ଡି। ଇନୁ ଡ୍ୟାନ୍ସ କରି ସାରଲୁନ, ବହୁତ ଭଲ୍ ଲାଗଲା। ଆଉ ସବନେ ଆମକୁ କହିଲେ କି ଆର ବର୍ଷ କି ଫେର୍ ଆସବ। ଆଜି ଆମେ ରାଜସ୍ଥାନୀ ଡ୍ୟାନ୍ସ କଲୁ, ଆମକୁ ବହୁତ ମଜା ଲାଗଲା। ମୋର୍ ନାଁ ଅନ୍ୱେଷା ଗଡ଼ତିଆ, ମୁଇଁ ବରଗଡ଼ନୁ ଅଛେଁ। ଆଉ ଆମେ ଗ୍ରୁପ ହେଇକରି ନାଚଲୁ, ଏନ୍ଜୟ କଲୁ, ଭଲ୍ ଲାଗଲା। ଆଉ ମୁଇଁ ସାନୋ ଡାନ୍ସ ଏକାଡେମୀନୁ ଆସିଛେଁ। ସମକୁ ପହଲା ମୋର୍ ଜୁହାର। ମୁଇଁ ଅର୍ଚିତା ମହାପାତ୍ର, ତଲିପଡ଼ାରୁ। ଆଉ ଆଜି ଯେନ୍ ହଉଛି ଜିଲ୍ଲା ସ୍ତରୀୟ ସମାଜସେବୀ ବନ୍ଧୁ ମିଲନ, ଇନୁ ଆମକୁ ପରଫର୍ମ କରବାର୍ ଲାଗି ଡାକିଥିଲେ। ମୁଇଁ ଫୋକ୍ ଡ୍ୟାନ୍ସ ଦେଲି, ମୋର୍ ଡ୍ୟାନ୍ସ ଦେଲି, ଆଉ ବହୁତ ବଢ଼ିଆ ଫେଲିସିଟେଟ୍ କଲେ, ସମ୍ମାନିତ କଲେ, ବହୁତ ଖୁସି ଲାଗୁଛେ। ମାନେ ଏନ୍ତା ଷ୍ଟେଜନୁ ପରଫର୍ମ କରବାର୍ ଲାଗି ଆମକୁ ଚାନ୍ସ ଦିଆଯାଉଛେ, ବହୁତ ଖୁସି ଲାଗୁଛେ। ବହୁତ ବଢ଼ିଆ ସେ ପ୍ରୋଗ୍ରାମ ବି ଆରେଞ୍ଜ କରାହେଇଛେ, ବହୁତ ମସ୍ତ। ଆଜିକାର ଏଇ କାର୍ଯ୍ୟକ୍ରମ ନିଶ୍ଚିତ ଭାବରେ ବହୁତ ଉତ୍ସାହ ଦେବା ସବୁ ସମାଜସେବୀମାନଙ୍କୁ, ଯେ ଆଜି ସମସ୍ତ ସମାଜସେବୀମାନଙ୍କୁ ନେଇକିରି ଗୋଟେ ବନ୍ଧୁ ମିଲନ କାର୍ଯ୍ୟକ୍ରମ, ଏଇଟା ବହୁତ ଗ୍ରହଣୀୟ ଜିନିଷ ଏବଂ ସମାଜ ସେବା କ୍ଷେତ୍ରରେ କାମ କରୁଥିବା ସବୁ ଲୋକମାନଙ୍କୁ ଉତ୍ସାହିତ କରିପାରବା। ବିଶେଷ ଭାବରେ ଆପଣମାନେ ଜାଣିଛନ୍, ଆଜି ସମାଜ ସେବା କ୍ଷେତ୍ରରେ ବହୁତ ଲୋକଙ୍କର ଆବଶ୍ୟକତା ପଡୁଛେ। କାଏଁଥିର୍ ଲାଗି ଲୋକ ଯେନ୍ ମାନଙ୍କର ପାଖେ ପଇସା ଅଛେ, ସେମାନେ କେଭେ ଖର୍ଚ୍ଚା ନାଇଁ କରନ୍ ଗରିବ ଦୁଃଖୀ ମାନଙ୍କର ଲାଗି। ଯଦି ସେଇ ଚିନ୍ତାଧାରା ହେତା, ତାହେଲେ ସମାଜରେ ଗୋଟେ ସମତୁଳ ଭାବରେ ସମସ୍ତେ ରହିପାରତେ। ଯେହେତୁ ସେଟା ନାଇଁ ନ, ବୋଇଲେ କିଛି ସମାଜସେବୀମାନଙ୍କର ଦ୍ୱାରା ହିଁ ସେ ଗରିବ ଦୁଃଖୀ ମାନେ ଉପକୃତ ହଉଛନ୍। ହେଥିର୍ ଲାଗି ସମାଜ ସେବା କ୍ଷେତ୍ର ନିଶ୍ଚିତ ରାଜନୀତିଟା ବହୁତ ମହତ୍ୱ ରଖୁଛେ। ସୁନ୍ଦର କାର୍ଯ୍ୟକ୍ରମଟେ ଆମ ବିଜୁ ପଟ୍ଟନାୟକ ଟାଉନ ହଲରେ ଆୟୋଜନ ମାନେ କରିଛନ୍ ଭାଇମାନେ। ଜିଲ୍ଲା ସ୍ତରୀୟ ସମାଜସେବୀ ସମାବେଶଟେ ବନ୍ଧୁ ମିଲନ କରିଛନ୍। ବହୁତ ବଢ଼ିଆ କନସେପ୍ଟ ନେଇକରି ବିଭିନ୍ନ ଲୋକମାନେ ବିଭିନ୍ନ କାର୍ଯ୍ୟକ୍ରମ ମାନେ କରୁଛନ୍, କିନ୍ତୁ ସମାଜସେବୀ ବନ୍ଧୁ ମିଲନ ଏଇଟା ଗୋଟେ ବହୁତ ଉତ୍ସାହପ୍ରଦ ଗୋଟେ କାର୍ଯ୍ୟକ୍ରମଟେ କି ଦେଖୁନ୍, ମାନେ ସମାଜସେବୀ ମାନେ କାମ କରୁଛନ୍ ବିଭିନ୍ନ କ୍ଷେତ୍ରରେ, ରକ୍ତଦାନ ଶିବିର କରୁଛନ୍, ଶବଦାହ କରୁଛନ୍, ବିଭିନ୍ନ ସମାଜ ସେବାରେ କାମ କରୁଛନ୍, କିନ୍ତୁ ଯେନ୍ ମାନେ କାମ କରୁଛନ୍ ସେମାନଙ୍କୁ ସମ୍ମାନିତ କରିକି ତାଙ୍କୁ ଆକ୍ଚୁଆଲି ଉତ୍ସାହିତ କରବାର ଯେନ୍ ଯୋଜନାଟା ଆଜି ଯେନ୍ କାର୍ଯ୍ୟକ୍ରମ ନେଲେ, ଏଇଟା ବହୁତ ମାନେ ଧନ୍ୟବାଦର ସେମାନେ ପାତ୍ର ହନ୍, ତାଙ୍କୁ ବହୁତ ବହୁତ ଅଭିନନ୍ଦନ, ସ୍ୱାଗତ ହେ। ଏପରି କାର୍ଯ୍ୟକ୍ରମ କଲେ କାଣା ହେବା ଯେ ମାନେ ସମାଜର ସେବା କରୁଛନ୍, ତାଙ୍କୁ ଆଉ ଉତ୍ସାହ ମିଲବା। ଆଉ ତାଙ୍କୁ ମୁଁ ଗୋଟେ ମୋର ପ୍ରସ୍ତାବଟେ ଦଉଥିଲି, ଗୋଟେ ମୁଇଁ କହୁଥିଲି କି ଆକ୍ଚୁଆଲି ଯେନ୍ ମାନେ ଅବହେଳିତ, ଯେନ୍ ମାନେ ଆକ୍ଚୁଆଲି ଲୁକାୟିତ ପ୍ରତିଭା ମାନେ ଅଛନ୍, ସମାଜସେବୀ ମାନେ ଅଛନ୍, ଯେନ୍ ମାନେ କି ସମାଜର ସେବା କରୁଛନ୍, କିନ୍ତୁ ଆଖି ଲୋକଲୋଚନକେ ନି ଆସବାର, ସାମନାରେ ନି ଆସବାର, ସେମାନଙ୍କୁ ବିଶେଷ ହିସାବରେ ସମ୍ମାନିତ କରାଯାଉ, ଯାର ଦ୍ୱାରା କି ସେମାନେ ଆଉର ସମାଜର ସେବା କରବା ଲାଗି ଆଗ୍ରହୀ ହେବେ, ଆଗକେ ଆସବେ। ଏଇଟା ଗୋଟେ ବହୁତ ବଢ଼ିଆ ପ୍ରୟାସ ହେ, ତାଙ୍କୁ ସାଧୁବାଦ ହେ। ଫାର୍ଷ୍ଟ ଅଫ୍ ଅଲ୍ ତ କହିମି, ଏଇଟା ଗୋଟେ ବହୁତ ସୁନ୍ଦର ଉଦ୍ୟମ କରିଛନ୍ତି ଆମର ଯୋଉ ଜିଲ୍ଲା ସ୍ତରୀୟ ସମାଜସେବୀ ମିଲନ ଯୋଉ କରୁଛନ୍ତି, ଆମର ଯୋଉ ଦୁର୍ଗା ଭାଇ କରୁଛନ୍ତି, ବହୁତ ବଢ଼ିଆ ଉଦ୍ୟମଟା। ମାନେ ସମାଜସେବୀ ମାନଙ୍କୁ ଗୋଟେ ଜାଗାରେ ଆଣିକିରି ତାଙ୍କୁ ପ୍ରୋତ୍ସାହିତ କରିବାଟା ଆଉ ତାଙ୍କୁ ଆଗକୁ ବଢ଼େଇବା ଜଣାଇବାଟା କି ତାଙ୍କର ସମାଜ ପ୍ରତି କିଛି ଜିମ୍ମେଦାରୀ ଅଛି, ଆଜି ବନ୍ଧୁ ମିଲନରେ ଜଣା ପଡୁଛି। ମାନେ ନିଜକୁ ମୁଁ ବହୁତ ମାନେ କର୍ମଯୋଗୀ ଫିଲ୍ କରୁଛି କି ଆଜି ମତେ ଏ ଜାଗାରେ ଗୋଟେ ମାନେ ଗେଷ୍ଟ ହିସାବରେ ଡକା ହେଇଥିଲା ଆଉ ମତେ ଗୋଟେ ସମୟ ଦିଆଗଲା ତାଙ୍କୁ କିଛି କହିବା ପାଇଁ ବି। ମୁଁ ଫିଲ୍ କରେ କି ଆମର ଗୋଟେ ଜିମ୍ମେଦାରୀ ଅଛି ସମାଜ ପ୍ରତି, ଯେହେତୁ ଆମେ ମଣିଷ ଜନ୍ମଟେ ପାଇଛୁ ଆଉ ନିଜ କର୍ତ୍ତବ୍ୟ ପୂରା କରିକିରି ହିଁ ଆମକୁ ଏ ସମାଜ, ଏ ଦୁନିଆରେ ଯିବାର ଅଛି। ତ ସେଥିପାଇଁ ଆଜିର ବନ୍ଧୁ ମିଲନରେ ଆସିକି ମୁଁ ବହୁତ ଖୁସି। ଆଉ ମାନେ ଗୋଟେ ବାର୍ତ୍ତା ଖାଲି ଆପଣଙ୍କ ମଧ୍ୟରୁ ଦେବାକୁ ଚାହିଁବି କି ମାନେ ଯେହେତୁ ଆମେ ମାନେ ଜୀବନଟେ ପାଇଛୁଁ, କିଛି କରବାର କଥା ଆମକୁ ଏ ଜୀବନରେ, ତ ସବୁବେଳେ ଆମେ ମଣିଷ ହିସାବରେ ମଣିଷଙ୍କ ସାଙ୍ଗେ ଠିଆ ହେବାକୁ ପଡବା ଆଉ ଏକ ଦୁସରାକୁ ହେଲ୍ପ କରିକି ଆଗକେ ବଢିବାକୁ ପଡବା, not as a way of sympathy but as a way of empathy, କର୍ତ୍ତବ୍ୟ ହିସାବରେ। ବରଗଡ଼ ଜିଲ୍ଲା ସମାଜସେବୀ ସଂଘର ବନ୍ଧୁ ମିଳନ ଥିଲା ବିଜୁ ପଟ୍ଟନାୟକ ଟାଉନ ହଲରେ। ଆଉ କୋଣ ଅନୁକୋଣରୁ, ଜିଲ୍ଲାରୁ, ପ୍ରତ୍ୟେକ ଜାଗାରୁ ସମାଜ ପ୍ରତି ଅବଦାନ ଥିବା ସମାଜସେବୀ ମାନେ ଆଜି ଯୋଗଦାନ କରିଥିଲେ। ସମସ୍ତଙ୍କର ଯେନ୍ ଭାବନା ଥିଲା ସେୟାର କଲେ, ସମସ୍ତଙ୍କର ଭିତରେ ଭାବର ଆଦାନ ପ୍ରଦାନ ହେଲା। ବହୁତ ସୁନ୍ଦର କାର୍ଯ୍ୟକ୍ରମ। ଆୟୋଜକ ବନ୍ଧୁମାନଙ୍କୁ ନିଷ୍ଠା ପରିବାର ତରଫରୁ ବହୁତ ବହୁତ ଧନ୍ୟବାଦ ଜ୍ଞାପନ କରମୁ। ବଳିଷ୍ଠ ଦୁର୍ଗା, ଜିଲ୍ଲା ସମାଜସେବୀ ସଂଘର ପ୍ରତିଷ୍ଠାତା। ଆଜି ଯେନ୍ 2023 ବନ୍ଧୁ ମିଲନ କାର୍ଯ୍ୟକ୍ରମ କରାହଉଛେ, ଏଥିର ମୁଖ୍ୟ ଉଦ୍ଦେଶ୍ୟ ହେଲା ବରଗଡ଼ ଜିଲ୍ଲାରେ ଅନେକ ସ୍ୱେଚ୍ଛାସେବୀ ଅନୁଷ୍ଠାନ ଅଛନ୍, ଯେନ୍ଟା କି ଗାଁ ନୁ ନେଇକରି ସହର ତକ୍ ଅଛନ୍। ତ ଆମେ ଆମର ବନ୍ଧୁ ମିଲନ କରବାର ଉଦ୍ଦେଶ୍ୟ ଏଇଟା ହେଲା ଯେ ଆମର ଅନୁଷ୍ଠାନ ମାନଙ୍କର ଭିତରେ ଗୁଟେ ପରିଚୟ ହେବା, ସଭେ ସମସ୍ତଙ୍କୁ ନାଇଁ ଜାନି, ଆଉ ଏ ବନ୍ଧୁ ମିଲନ କରବାର ଦ୍ୱାରା ଆମେ ସମସ୍ତେ ସମସ୍ତଙ୍କର ସାଙ୍ଗେ ପରିଚୟ ହେଇପାରବା, ଆର୍ ଆଗାମୀ ଦିନରେ ଛୋଟ ନୁ ନେଇକରି ବଡ଼ ସମସ୍ୟା ଆମେ ସମସ୍ତେ ସବୁ ଅନୁଷ୍ଠାନ ମିଶିକରି କେନ୍ତା ତାର ସମାଧାନ କରିପାରମୁ, ସେ ତାର ଉପରେ ଆମେ ଆଲୋଚନା କରି କରି ଇ ବନ୍ଧୁ ମିଲନ କାର୍ଯ୍ୟକ୍ରମ କରାଯାଉଛି। ଜିଲ୍ଲା ସମାଜସେବୀ ସଂଘ ବରଗଡ଼ ସମାଜ ସେବା କ୍ଷେତ୍ରରେ ବହୁତ ଅନେକ ଗୁଡ଼ିଏ କାମ କରି କରି ଆସୁଛେ, ଯେନ୍ତା କି ରକ୍ତଦାନ ଶିବିର ହେଲା, ଶବ ସଂସ୍କାର ହେଲା, ଚକ୍ଷୁ ପରୀକ୍ଷା ହେଲା, ହେଲ୍ଥ କ୍ୟାମ୍ପ ହେଲା ଏବଂ ଶୀତ ଦିନେ ଶୀତ ବସ୍ତ୍ର ବଣ୍ଟନ କାର୍ଯ୍ୟକ୍ରମ ହେଲା, ମଶାରୀ ବଣ୍ଟନ କାର୍ଯ୍ୟକ୍ରମ ହେଲା, ଅନେକ ସମାଜ ସେବା କାର୍ଯ୍ୟ କରି ଆସୁଛେ। ଆଉ ଯେତେବେଲେ ବି ଯାହାକେ ଦରକାର ପଡ଼ବା, ରକ୍ତର ଅଭାବ ପଡ଼ବା, ସେତେବେଲେ ଆମର ସାଙ୍ଗେ ଯୋଗାଯୋଗ କରବେ। ଅନେକ ପ୍ରକାର ସାହାଯ୍ୟ ସହଯୋଗ କରବାର ଲାଗି ଆମେ ଚେଷ୍ଟା କରମୁ ସବୁବେଲେ। 2023 ବନ୍ଧୁ ମିଲନ କାର୍ଯ୍ୟକ୍ରମରେ ଆମେ 42ଟା, ବରଗଡ଼ ଜିଲ୍ଲାର 42ଟା ଅନୁଷ୍ଠାନକେ ଡାକିଛୁଁ। ଗାଁ ନୁ ନେଇକରି ସହର ତକ୍ ଯେନ୍ ଅନୁଷ୍ଠାନ ମାନେ ଅଛେ, 42ଟା ଅନୁଷ୍ଠାନକେ ଆମେ ଡାକିଛୁଁ। ଯେତ୍କି ଆମର ସାଙ୍ଗେ କଣ୍ଟାକ୍ଟରେ ଅଛନ୍, ଯେନ୍ ମାନଙ୍କୁ ଜାନି ପାରିଛୁଁ, ସମସ୍ତଙ୍କୁ ନିମନ୍ତ୍ରଣ କରିଛୁଁ। ଆଉ ଇ ବନ୍ଧୁ ମିଲନରେ ଆମେ ସମସ୍ତଙ୍କୁ ଗୁଟେ ବାର୍ତ୍ତା ଦେଲୁ ଯେ ଆମେ ସମସ୍ତେ କେନ୍ତା ମିଶିକରି ସମାଜର ସେବା କରି ପାରମା, ତାର ଉପରେ ଆମେ ବାର୍ତ୍ତା ଦେଇଛୁଁ। ଆଉ ଆଗାମୀ ଦିନରେ ଆମେ ସମସ୍ତେ ଗୁଟେ ମହାସଂଘ କରବାର ଲାଗି ଯାଉଛୁଁ। ସମଲେଶ୍ୱରୀଙ୍କୁ ଦୀପ ଜାଲିକରି ପ୍ରୋଗ୍ରାମ ଆରମ୍ଭ କଲୁ। ଆଉ ଆମର ଗୁଟେ ମିଟିଂ ପାର୍ଟ ହେଇଛେ, ଯେନ୍ଟା କି ସମାଜ ସେବା କେନ୍ତା ଭଲ୍ କରି ହେଇ ପାରବା ଆଉ ସମସ୍ତେ ମିଶିକରି କେନ୍ତା କରି ସବୁ ପ୍ରୋବ୍ଲେମ କେ ଆମେ ସଲ୍ଭ କରି ପାରମୁ, ସେ ଉପରେ ଆମେ ଆଲୋଚନା କଲୁ। ଆଉ କଲଚରାଲ ପ୍ରୋଗ୍ରାମ ମାନେ ଅଛେ, ଆମର ଛୋଟ ଛୋଟ ଝିଅ ମାନେ ଆସିକରି ଡ୍ୟାନ୍ସ କରୁଛନ୍।